କାମନା କଲେ ସିନା ଦେହକେ ଲାଗବା ବର୍ଷା। ଛାତି କାଏଁ କରୁଛ ପଇସା ପତର ଖର୍ଚ୍ଚା? ଗଧା ବୁଡ଼ା କଲେ ସିନା ଦେହକେ ଲାଗବା ବର୍ଷା। ଛାତି କାଏଁ କରୁଛ ପଇସା ପତର ଖର୍ଚ୍ଚା? ମୋର କଥାକେ ଧର ଗୋ ଧର, ଧର ଗୋ ଧର। ଏ ମା, ମୁଇଁ ନାଇଁ ବଚେନ। ଏ ମା, ଡାକ୍ତରକେ ଡାକ ଗୋ, ପଇସା ପତର ଯୋଗାଡ଼ କର। ଦୁନିଆକେ ଡାକ ଗୋ, ଫୁଟା ଝରା ଜଲଦି କର। କର ହୋ, ସଜନୀ ହୋ, ସାଙ୍ଗ ବନେ ହେଲା, ମକର ବନେ ହେଲା। କାଣା ତମେ? ଇଥି ଲେଖିଛ କି କାଣା? ଆମର୍ ଯଶମନ ମାଝୀ 100 ଟଙ୍କା ଦେଇଛନ୍। ଦେଇଛନ୍ ଗୋ। ଆର୍ ଲେଟର ବି ଦେଇଛନ୍। ସେତୁ ବନ୍ଧ କେଉଁ ବ୍ରାହ୍ମଣ ପ୍ରତିଷ୍ଠା କରିଥିଲେ? ରାମଚନ୍ଦ୍ରଙ୍କର ସ୍ତ୍ରୀ ନଥାଇ କେମିତି ପ୍ରତିଷ୍ଠା କଲେ? ପୂଜା ସାମଗ୍ରୀ କିଏ ଦେଇଥିଲେ? ସୀତା ସ୍ୱୟଂମ୍ବରରେ ଦଶରଥଙ୍କୁ କାହିଁକି ନିମନ୍ତ୍ରଣ କଲେ ନାହିଁ? ତାର୍ ସାଙ୍ଗେ ସାଙ୍ଗେ ତିନ୍ ଚକିଆର ଆମର୍ ଦାଦା। ହଁ, ପଡ଼। ସମ୍ମାନ ସହିତ ଲମ୍ବା ମାଳା ସହିତ 60। ସମ୍ବଲପୁରୀ ନେଇ ଯାଉ, ଆମେ ବୁଢ଼ା ଥାରିଲୁ। ସମ୍ବଲପୁରୀ ନେଇ ଯାଉ। ଇଟା ପଡ଼ି କରି ଠିକ୍ କରି ପୂଜାବାର ଅଛି। ପୂଜାଲେ ଆର୍ ଦିନେ। ଆମର୍ ଛୁଟା ବୁଢ଼ା କାଣା ଲେଖିଛନ୍ ଦେଖ। କାଣା ଲେଖିଛନ୍ ଯେ ଦେଖ ମା, ତିନ୍ ଚକିଆ ବାଲା। ନବଗ୍ରହର ଜନ୍ମ। ଆଉ ଇଟା ଲେଖିଲେ ଯେ ସେତୁ ବନ୍ଧର କଥା। ଏତିକି କହ ବୁରି ଧର। ଗୁଟେ ଆପନେ କହବେ, ଗୁଟେ ଆପନେ କହବେ। ନବଗ୍ରହଙ୍କ ଜନ୍ମ ତମେ କହବ। ମକରଲ, ଏତେ ରାତି ତମେ ଆସବାର କାରଣଟା ମୁଇଁ ଜାଣିପାରେ। ତମକୁ ଦେଖଲା ପରେ ମୋର୍ ଛାତିଟା କେନ୍ତା ଯେ ଲୁଦବୁଦି ଯାଉଛେ ରେ। ମୁଇଁ ବି ଜାନୁଛେଁ ଯେ କେନ୍ତା ହେଲା ମୋର୍ ମକର ଯେ କେନ୍ତା ଯେ ମାନେ ଘୁମ୍ ହେଇଯାଉଛେ। ହଇଗା, ଏତେ ରାତି ଆମ ଘରକେ ଆସବା ଲୋକ କିଏ ଅଛନ୍ ଭାଇ? ଏତେ ରାତି ତୁମେ ଆସିଛ, ମତେ ଡର ନାଇଁ ଲାଗେ? କାଁ ହେଲା ଆସିଲ ଏତେ ରାତି? କହମୁ କେଁ? କହମୁ? ତାଙ୍କ ଘରେ କିଏ କିଏ ଅଛନ୍ କି ନି ଯେ ପଚରେ ଦେ। ଯେ ଗୁଟେ କଥାରେ ମକର, ତମର ଘରେ କିଏ କିଏ ଅଛନ୍ କେଁ? ଏତେ ରାତି କିଏ ଥିବେ, ତମେ ନେହେଲା କଥା ହେସି। ଯା, ତମର ନନୀ ଗୁଟେ ମରିଗଲା ବୋଇଲେ ଯେ ସତେ। କିଏ, କିଏ କହି? ଯା, ଆସି ନାଇଁ ସାରବା ପୂର୍ବରୁ ଇ ପରା ଲୋକ୍, ଆର୍ ଇ ପରା ଲୋକ୍, ରାଧା ନନୀ ମରିଗଲା, ମରିଗଲା ବୋଇଲା କେ। ହେଲା ରେ ବଇନି, ଆରୁ ପେନ୍ ପଡ଼େ ଗାଧି ବୁଡ଼ି କରି ଗୋ ପଲେଇ ଆସିଛୁ। ନେଇ ନା, ନେଲୁ ନା। ଏ ମା, ତମର ନନୀ ମରିଗଲା ବୋଲବାର ଖୁସି ଥି ଆମେ କାଁ କାଣା ଆଇଛୁ? ଚଉଲଡ଼େ, ଟଙ୍କା 10ଟା, କପଡ଼ା ହାତେ। ଏଟା ଲୋକ୍ କହବାର କଥା କହି ଦେଇଥିବେ, ତମେ ବି ନେହେଲା କଥା ହେସ ଯେ। ତମେ ନାଇଁ। ନାଇଁ, ଏମିତି ନାଇଁ ବୋଲବାର କଥା, ହୋଇ ପରା ଲୋକ୍। କିଏ କହିଲେ ଯେ? ଇ ପରା ଲୋକ୍, ଆର୍ ଇ ପରା ଲୋକ୍ ନାନ୍ଦି ଦଉଥିଲେ। ଉକିଲ ଥିଲା ମା, ମନ ହେଲା ରେ, ଯେ ସତ୍ କରି କହ, ତମେ କେତେ, ଏତେ ରାତି କେନ୍ତା ଆସ? ହଁ, କହୁଛେଁ ତ। ଆଗ ଇ ଦୂତିକା ବଇଲେ ଶୁଣ ଲୋ ସହି, ଆଗ ଇ ଗୁପତର କଥା ଏ କହୁଛି ମୁଇଁ। ଆଗୋ କଲେ କଲେ କହ ମକର ମରେ କାନ୍ତନେ ଘାଇଁ କହ। ଇ ମାଇ ମତେ ପେଶିଛନ୍ତି ନନ୍ଦ ନନ୍ଦନ। ହେ ପିଲା ପଠେଇଛନ୍ ତମକୁ। ଓଏ। କାଏଁ ବୋଲି କରି ପଠେଇଛନ୍? ଇ ତୁମ ଠାରେ ତାଙ୍କର ବଲିଛି ମନ ଯେ ସତ୍ୟ ପୁରୁଷଙ୍କର ବର। ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ବିହା ହେବ ରଙ୍ଗେ ବିହରି ବରଙ୍ଗେ। ହଁ। ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ଗୋ, ବିହା ହେବ ରଙ୍ଗେ। ହଁ। ଆର୍ ପୂର୍ବ ଭାଗ୍ୟ ଥିଲା ତୋର ଲୋ ସଜନୀ। ପୂର୍ବ ଭାଗ୍ୟ ଥିଲା ତୋର। ଲାଜ୍ ସରମ୍ ଥିଲେ ହେନ୍ତା କଥା ହେତ। ଇଟା କେନ୍ ଲାଜ୍ ସରମ୍ ହେ? ଭାଇ ଖାଇଲେ ହେଲା କଥା। ମୋକେ ଭାଇ ଖାଇନେ ବଲବ। ଆଗୋ ଇ ରାଧିକା ବଇଲେ ବାଇକି ହେଲୁ। ଆଗୋ ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ? ଏ ଶର୍ମି ଭାଇ ଖାଇ। ସେ ପିଲା କରୁଛେ ଭାଇ ଖାଇ। କେନ୍ ପିଲା ପରେ ମତେ ଦେଖିକରି ପସନ୍ଦ କଲେ ଯେ ଇ ଭାଇ ଖାଇ ମତେ କହେବା ଲାଗି ଆସିଛେ। ଇ ତାର ସାହସ ଦେଖ। ମୁଇଁ ଏନେ ଖରାପ କଥା ହେଟା କେନ୍ତା କରି ପାପ କଥା ହେ? ହେଟା ଭଲ କଥା କହ। ପରର ପିଲା, ପରର ଟୁକେଲକେ ଭଗବାନ ଛାତି ତଲେ ଲେଖି ଦିଛେ। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା। ହେ ପିଲାକେ ପରେ ମୁଇଁ ନିଜେ ଭଞ୍ଜା ବୋଲି କରି ମାନ୍ୟ କରୁଛି। ଦେଖ ଶୁନ, କେନ୍ତା କହନ୍ତି? ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ତୋର ଜଙ୍ଗପିଟା ଭଞ୍ଜା, ତୋର କୁଲେ ଧରା ଭଞ୍ଜା, ତୋର ଚୁମା ଦେଲା ଭଞ୍ଜା, ତୋର ଦେଖଲା ଭଞ୍ଜା, ତୋର ହକଲାଟା, ତୋର ସୁନ୍ଦରାଟା, ତୋର ପୁଡ଼ାଲାଟା, ତୋର ଖୁଜାଲାଟା, ତୋର ନୁକୁରାଟା। ପ୍ରଭୁ, ରାମ, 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 ରାମ। ବମ୍, ବମ୍, ବମ୍। ନାଇଁ ଗୋ, ଯଦି ବି ଭଞ୍ଜା ବୋଲୁଛ ଯେ ଅନ୍ୟାୟ ହେଇଗଲା କେଁ? ଅନ୍ୟାୟ କଥା ନୁହେଁ ସେ। ହିନ୍ଦୀରେ ପଦେ ଲେଖଲେ। କାଁ ବୋଲେ? दिल लगी गधी तो परी क्या चीज है ବୋଲୁଛେ। हाँ, पैसा देना तो चाहा पीना, प्यार नहीं करना तो घुट घुट के क्यों मरना। କଥାର ହନା ଅଛି ରେ ମକର। କହିଦେ ଗୋ। କୁକରା ମାରବ ଗଞ୍ଜା। ମୁନୁଷ କରବ ଗଞ୍ଜା। ଧାନ କମାବ ଗଞ୍ଜି। ମେହେଜି ଆନବ ଭାଞ୍ଜି। ଏ ମାଗୋ। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା। ଇ ତାଙ୍କର ନାମେ କହିନେ ପାଉଲ ଯେ ତୁ ଅଟେ ବଡ଼ ସିଆନୀ। ଏ ମାନ। କାଣା ରେ ବେଟି ଆନୁଛେ ଭାଇ ଖାଇ। ଝାଡ଼ି ଦେମି ଆରେ ଝାଡ଼ି ହେମି। ହଁ, ଦୁଇ ଲୋକର ପ୍ରାଣ ଏକା ସାରିଯିବା। ତୋକେ ବି ଛାଡ଼ମି ବେ। ଓଏ। ଆଗୋ ନ ଜାଣି କହ୍ନେଇ ମା କହିଥିବେ ପୁଣି। ଇ ଲଗେ ତ ଯିବାଟା ନେଇ ସେ। ସଜନୀ ମୋ। ତୋର ତ ମନେ ନେ କରବୁ ବିଚାର। ଭାଇ ଖାଇ ମାର୍ ଲାଗି ଆସିଛେ ରେ ଭାଇ ଖାଇ, ହାତ ଗୋଡ଼ ଖାଇ, ଅଲାଜୁକ ଗେନ୍, ବେଶର୍ମି। ଜମିନ ଅଛେ, ବାଡ଼ି ଅଛେ, ଖେତ ଅଛେ, ଖଳା ଅଛେ, ଗାଡ଼ି ଅଛେ, ମୋଟର ଅଛେ। ନାଇଁ, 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 ଆମ ଘରେ ତ ଭୋକେ ଶୋଉଛୁ, ନାଇଁ କି? ଭୋକେ ଶୋଉଛ? ଇ ବର୍ଷ ପିଲା ଘରେ କପା 80 କୁଇଣ୍ଟାଲ ତକ୍ ପେଇଛ। ଛି। ଏବାର ଖସରା ତୋର 80 କୁଇଣ୍ଟାଲ, ବଞ୍ଜଡ଼ା 7 କୁଇଣ୍ଟାଲ 13 କିଲୋ ବଞ୍ଜଡ଼ା ପେଇଛି। ପିଲା ଘରେ? ହଁ। ବଞ୍ଜଡ଼ା କୁଚି ହେବ, ତମର ମୁହେଁ ଛାବି ହେବ। ବଞ୍ଜଡ଼ା ପାଇଛ, ଏ ବଞ୍ଜଡ଼ା କାଁ କାମ? ବଞ୍ଜଡ଼ା ତେଲର କଥା ସୋର ପେଲେ ତ କହେମି କେଁ? ମା ମାନେ ଯେତେବେଲେ ଗର୍ଭବତୀ ଥିସନ୍, ବୁଝେଇ ଦଉଛେ। ଧ୍ୟାନ କରି ଶୁଣୁତା, ଏଟା ହସା ଖେଲା ନାଇଁ ସେ, ହସବ ହୋ। ଯେତେବେଲେ ମା ମାନେ ଗର୍ଭବତୀ ଗର୍ଭବତୀ ଥିସନ୍, ଏନ୍ତା ଗୁଟେ ଗୁଟେ ଟାଇମ୍ ଆସିଯିବା ବୋଇଲେ ଆମ୍ବୁଲାନ୍ସ ବି ନାଇଁ ଆସେ ଫୋନ କଲେ। ନାଇଁ, ନାଇଁ ଆସେ ଦିନେ ଦିନେ। ଚକା। ସବୁଦିନ ସମାନ ଥିବା କେଁ? ସବୁଦିନ ସମାନ ନାଇଁ ଥେ। ଯଦି ଏ ବଞ୍ଜଡ଼ାତେ ରଖିଥିବାର ଦୁଃଖା ଯଦି ପହଞ୍ଚି ଗଲା, କେନ୍ତା କରବା ବୋଲେ? ହେ ମା, ହେ ବୁଆ, ହେ ବୁଆ ଗୋ, ହେ ମା ଗୋ। ଯେତେବେଲେ ଦୁଃଖା ପହଞ୍ଚି ଯିବା, ସେ ଟାଇମେ ଯଦି ସେ ତେଲକେ ରଖିଥିବ ଆର୍ ଉଲ୍ଟା ଚାଟୁ କରବା ଆର୍ ଉଷୁମ କରବ, ଆର୍ ଯେନ୍ ଲଗେ ଧୁକ୍ ଧୁକ୍ ଭୁକ୍ ଭୁକ୍ ଚୁକ୍ ଚୁକ୍ କରୁଥିବା, ଏନ୍ତି କଣେ ଘଷି ଦେବ ନା, ବେଲ୍ ନାଇଁ ଲାଗେ ଗୋ ମା। ଏଇ, ନଇ ଖଇ। ଲାଜ ସରମ ନୁହେଁ ହେଲା। ମାନେ ମୋର୍ ପେଟେ ଛୁଆ ଅଛି ରେ ବୁଆ। ହେଲା ଯେ। ଆରେ, ଏତେ କଥା ତମେ ଶିଖିଲ କେନୁ କହ ତ? ଇଟା ଶିଖବାର କଥା ନି, ସେ ଗାଁ କିରିଆ ବେଲେ ସେ କିରିଆ ମୁଇଁ ଲେଖି କରିଦେବି। ଏନ୍ତି ନି ଗୋ, ବେଲେ ପିଲା ଘରେ ଖେତି ପିତି ଘରେ, ଇ ବର୍ଷ ଘି 21 ବୋରା ଘି ତେଲ। 21 ବୋରା ଘି। ତାକର ଗୁହାଲ ଗୁହାଲ ପଇସା ପତର, ପେଟି ପେଟି ଗିଆ। ପେଟି ପେଟି ଗିଆ, ଜେଡ଼େ ଜେଡ଼େ ବଡ଼ ଜର୍ସି ଗିଆ ରଖିଛେ ଯେ, ଏ ବୁମ୍ବା ବୁମ୍ବା, ତାର ଘର ମାନେ ଦେଖିଲେ ଏଡେ ଏଡେ, ଦୁଇଟା ହାତେ 12 ଟିନ୍, 13 ଟିନ୍ ଦୁଇସି, ଗୋରସ ମଇ ଖାଇବୁ ରେ ଚକ। ନାଇଁ, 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 ଏ ସବୁ କେ ଆମକୁ ଲୋଭ ନାଇଁ। ତମେ ନେହେଲା କଥା ମୋର୍ ଘରକେ ଆସିକରି ନାଇଁ କହ। ନେହେଲାଟା ନାଇଁ ସେ ରେ ମୋର୍ ମା। ବି ତୋର୍ ବୁଢ଼ା ବି ମୋର୍ ମୋର୍ ସିନା। ହଁ। ଏ ମକରା, ହେନ୍ତା କଥା ନାଇଁ କହ ମକରା। ସେ ପିଲା ଯଦି ମତେ ପସନ୍ଦ କରିଛନ୍, ପିଲାକେ ଗୋଟେ କଥା କହେବ। କାଁ କଥା? କାଁ ବୋଲିକରି କହେବ? କାଁ ବୋଲିକରି? ଏ ପିଲା, ଯେ ଦୁଇଟା ଚିଠି ଦେଇଛନ୍, ଦୁଇଟା ଚିଠି ମଧ୍ୟରୁ ଏକ ଚିଠି ବୋଲେଙ୍ଗେ ଅଭି। ହଁ, ତ କାଣା ଅଛି ଚିଠିରେ ଜାନିଛ?